ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ. ܐܚܢܢ طبعا درس ܕܦܝܕܠܗ، ܝܥܢܝ ܥܒܝܪܢ ܓܘ موضوع ܕܡܠܘܐܐ ܕجغرافيا ܒܪܢܫܝܬܐ ܕܐܘܣܬܪܠܝܐ. ܐܡܝܪܢ ܐܘܣܬܪܠܝܐ تقريبا ܡܢܝܢܐ ܕܟܝܢ ܕܝܠܗ ܡܘܓܒ ܫܢܬ 2020 ܡܠܝܘܢ̈ܐ. ܘطبعا ܐܝܐ ܦܚܡܘܬܐ ܠܐ ܝܠܗ ܠܚܡܬܐ ܡܢ ܫܛܝܚܘܬܐ، ܝܕܥܚ ܫܛܝܚܘܬܐ ܕܝܗ ܪܒܐ ܓܘܪܬܐ ܝܠܗ، 7 ܡܠܝܘܢ̈ܐ point 6 ܟܝܠܘܡܬܪ̈ܐ. ܝܥܢܝ ܐܝܐ ܐܝܬ ܚܕ ܗܢܐ ܓܘ ܕܝܗ. ܐܡܝܪܢ ܫܟܝܢܐ ܫܪܫܬܐ ܕܐܘܣܬܪܠܝܐ ܝܗܘܐ ܐܣܝܘܝ̈ܐ ܝܢܐ، ܐܡܪܝ ܗܘܐ ܡܠܘܝ̈ܐ، ܕܢܦܠܝ ܠܐܟܐ ܐܬܝܐ ܡܢ جزر ܐܢܕܘܢܝܣܝܐ ܘܥܒܝܕܐ ܝܢܐ هجرة ܩܐ ܐܘܣܬܪܠܝܐ من قديم. ܐܝܬܠܘܟ ܗܕܟ سكان Aborigines، ܐܢܝ ܝܢܐ قبائل بدائية ܝܢܐ، ܐܘܦ ܐܢܝ ܫܟܢܝ ܓܘ ܐܘܣܬܪܠܝܐ. ܗܠ ܕܐܗܐ ܠܐ ܝܢܐ ܥܒܝܕܐ تكيف، ܡܨܚ ܐܡܪܚ تأقلم ܡܢ حضارة ܕܐܘܣܬܪܠܝܐ ܚܕܬܐ. فبس مع ذلك معززين ܝܢܐ ܡܚܘܓܒܢ̈ܐ، مواطنين ܐܘܣܬܪܠܝܐ ܫܪܫܝܐ ܝܢܐ. فܡܢ ܝܥܢܝ ܡܢ 300000، ܒܨܝܪܐ ܝܢܐ 50000 ܝܢܐ، ܚܕ رقم ܪܒܐ ܒܨܘܪܐ ܝܠܗ. ܐܝܐ طبعا ܡܐܝܟܐ ܝܠܗ ܡܫܘܪܝܬܐ ܐܝܐ؟ ܡܢ ܫܢܬ 1788. ܒܬܪ، ܝܥܢܝ ܗܠ ܫܢܬ 1788 ܝܗܘܐ ܡܢܝܢܐ 300000. ܒܬܪ ܫܢܬ 1788 ܒܨܝܪܐ ܡܢܝܢܝܗܝ ܘܦܝܫܠܗ ܡܢܝܢܐ 50000. ܐܡܝܪܢ ܐܝܐ نسبة ܒܨܘܪܬܐ ܝܠܗ، ܝܥܢܝ 20 ܡܠܝܘܢ ܝܗܘܐ ܕܚܠ ܫܛܝܚܘܬܐ ܝܠܗ نسبة 9. ܒܐܬܚ ܥܠܬܢ، ܒܣܡܐ ܠܘܟ طلاب، ܗܝ ܦܐܬܐ 67. ܒܚܙܚ ܡܘܕܝ ܝܢܐ أسباب ܩܕ ܫܟܝܢܐ ܕܐܘܣܬܪܠܝܐ ܝܠܗ، ܝܥܢܝ ܥܒܝܘܬܐ ܕܫܟܝܢܐ، ܚܨܘܬܐ ܫܟܝܢܝܬܐ ܝܠܗ ܒܨܘܪܬܐ. ܕܐܗܐ ܒܐܬܚ الأسباب، ܒܥܒܕܚ ܠܐܟܐ، علل. ܟܬܒܚ علل ܠܐܟܐ. ܒܥܒܕܚ سؤال، ܡܐ ܝܠܗ ܥܠܬܐ، ܡܐ ܝܠܗ ܥܠܬܐ ܥܒܝܘܬܐ ܕܫܟܝܢܐ، ܥܒܝܘܬܐ ܝܥܢܝ ܚܨܘܬܐ، الكثافة السكانية، ܥܒܝܘܬܐ ܕܫܟܝܢܐ ܝܢ ܚܨܘܬܐ، ܚܨܘܬܐ ܝܠܗ ܒܨܘܪܬܐ، ܝܠܗ ܒܨܘܪܬܐ. ܡܘܕܝ ܝܠܗ سبب ܩܕ ܥܒܝܘܬܐ ܕܫܟܝܢܐ ܝܠܗ ܒܨܘܪܬܐ ܓܘ ܐܘܣܬܪܠܝܐ؟ أسباب، ܐܝܬܠܢ ܬܪܝ أسباب ܪ̈ܫܝܐ. ܐܡܝܪܢ ܐܝܬ ܡܘ، أولا ܐܚܢܝ ܐܡܝܪܢ سياسة ܕܐܘܣܬܪܠܝܐ ܝܠܗ سياسة تشجيع ܒܣ ܩܐ جنس الأوروبي. ܝܥܢܝ إنجليز، فرنسي، إيطالي، هولندي، ألماني، ܐܢܝ، أوكي، ܗܝܘܢ ܐܘܣܬܪܠܝܐ، أوكي، ܬܪܥܢܐ ܕܐܘܣܬܪܠܝܐ ܦܬܝܚܐ ܝܠܗ ܩܐܠܘܟܘܢ، ܘܐܝܐ تقريبا نوعا ما، ܝܥܢܝ ܝܠܗ ܚܕ سياسة أنه ܒܣ ܒܥܝ ܩܐ ܓܢܣܐ ܝܘܪܘܦܢܝܐ، ܝܥܢܝ ܚܫܝ ܠܗ ܒܘܫ ܪܩܝ ܝܠܗ ܐܘܢ، ܘܐܢܝ ܝܘܪܘܦܢܝ̈ܐ ܥܒܝܕ ܠܗ اكتشاف، بالأخص ܐܢܓܠܣܢܝ̈ܐ، ܐܡܪܝ ܩܐܠܘܟܘܢ كابتن كوك. ܐܝܐ ܚܕ ܡܢܕܝ ܐܚܪܢܐ ܡܬܝܬ ܥܪܩܠܝܬܐ، ܝܥܢܝ ܗܡ دائم شجعوا ܓܢܣܐ ܝܘܪܘܦܢܝܐ ܩܐ ܐܘܣܬܪܠܝܐ، ܓܢܣܐ ܐܚܪܢܐ، شعوب ܐܚܪܢܐ، ܠܐ، ܐܝܬ عراقيل ܪܒܐ، ܗܠ ܓܕ ܥܒܪ ܐܘܣܬܪܠܝܐ، ܕܐܟܝ ܕܐܡܪܝ ܠܒܐ ܕܝܗ ܒܫܠܓ، ܗܠ ܓܕ ܡܛܐ ܐܘܣܬܪܠܝܐ، ܝܥܢܝ ܐܦ ܗܘ سبب ܝܗܘܐ ܗܠܒܬ ܩܐ ܕܗܘ ܡܢܕܝ. ܒܣ ܕܝ ܒܐܬܚ ܒܕܝܪܚ، ܡܘܕܝ ܝܢܐ أسباب ܥܒܝܘܬܐ ܚܨܘܬܐ ܫܟܝܢܝܬܐ ܓܘ ܐܘܣܬܪܠܝܐ؟ ܝܥܢܝ ܐܝܬܠܘܟ ܠܐܟܐ ܬܪܝ ܦܪ̈ܨܘܦܐ، ܬܪܝ ܦܪ̈ܨܘܦܐ ܩܐ ܟܠ كيلومتر مربع. حقيقة ܝܠܗ نسبة ܪܒܐ منخفضة، ܪܒܐ ܒܨܘܪܬܐ ܝܠܗ. أسباب. ܚܕ ܡܢܕܝ ܩܕܡܝܐ متعلق ܝܢܐ ܒܓܒܐ ܟܝܢܝܐ، طبيعة ܐܘܣܬܪܠܝܐ، ܘܡܢܕܝ ܐܚܪܢܐ متعلق ܝܠܗ ܒܓܒܐ ܡܨܚ ܐܡܪܚ ܒܪܢܫܝܐ. بالنسبة ܠܓܒܐ ܟܝܢܝܐ، ܡܠܘܟ ܝܠܗ ܚܕ، ܝܬܝܪ ܡܢ 78% ܡܢ ܝܒܫܬܐ ܕܐܘܣܬܪܠܝܐ، ܝܒܫܬܐ ܕܐܘܣܬܪܠܝܐ ܝܠܗ ܡܘ؟ ܝܠܗ ܡܨܚ برية، ܒܪܝܝܐ. ܚܡܝܡܐ، ܚܙܝ، ܚܙܝ مواصفات ܕܝܠܗ ܗܠ ܩܐܠܘܟ، ܚܡܝܡܐ، ܒܪܝܝܐ، ܙܘܕܐ ܠ87% ܡܢ مساحة ܐܘܣܬܪܠܝܐ، ܒܪܝܝܐ، ܚܡܝܡܐ. ܠܝܬܝܘܬܐ ܕܡܛܪܐ ܓܘ ܕܝܢ، ܒܨܘܪܘܬܐ ܕܡܛܪܐ ܓܘܗ. ܒܨܘܪܘܬܐ، ܚܕ ܐܚܪܬܐ سبب ܐܚܪܢܐ، ܒܨܘܪܘܬܐ ܕܢܦܠܝܬܐ ܓܘܗ، ܒܨܘܪܘܬܐ ܕܢܦܠܝܬܐ ܓܘܗ. طبعا أكيد ܐܦ ܗܘ ܝܠܗ سبب، ܝܥܢܝ ما تقبل غلط ܗܘ ܡܢܕܝ. ܘܡܢܕܝ ܐܚܪܢܐ ܐܝܬܠܘܟ مناطق غابات، ܝܥܢܝ بما معناه ܐܝܢܐ ܐܪ̈ܥܬܐ ܠܐ ܝܢܐ ܚܫܝܚ̈ܐ ܩܐ ܫܟܢܬܐ، ܝܢ، ܝܥܢܝ ܣܘܟܠܐ، ܣܘܟܠܐ ܝܠܗ ܐܪ̈ܥܬܐ ܠܐ ܚܫܝܚ̈ܐ، ܠܐ ܚܫܝܚ̈ܐ ܩܐ ܫܟܢܬܐ، ܠܐ ܚܫܝܚ̈ܐ ܩܐ ܫܟܢܬܐ. طلاب، ܐܪ̈ܥܬܐ نهائيا ܠܐ ܝܢܐ ܚܫܝܚ̈ܐ ܩܐ ܗܢܐ، ܠܝܬ ܒܨܘܪܘܬܐ ܕܡܛܪܐ ܝܢ ܠܝܬܝܘܬܐ ܕܡܛܪܐ، ܐܪ̈ܥܬܐ ܕܘܟܢ̈ܐ ܚܡܢ̈ܐ ܒܪܝܝܐ، مناطق ܝܥܢܝ ܠܐ ܚܫܚܝ، ܘܐܝ تقريبا 87 مساحة ܐܘܣܬܪܠܝܐ ܐܝܐ ܝܠܗ. ܒܣ ܐܢ ܐܬܬ ܠܐܟܐ ܚܙܬ بالنسبة للتأهيل السكاني، ܝܢ ܚܨܘܬܐ ܫܟܝܢܝܬܐ ܓܘ ܐܘܣܬܪܠܝܐ ܣܡܐ ܙܘܕܐ ܐܝܟܐ ܝܠܗ تمركز ܕܝܗ؟ ܝܠܗ ܓܘ شرق ܐܘܣܬܪܠܝܐ. ܓܘ ܡܕܢܚܐ ܕܐܘܣܬܪܠܝܐ، ܓܪܒܝܐ ܡܕܢܚܐ ܕܐܘܣܬܪܠܝܐ، ܐܢܝ تقريبا ܐܝܬܠܘܟ ܠܐܟܐ ܡܕܝܢܬܐ ܕنيوكاسل، ܐܝܬܠܘܟ معروف ܝܠܗ نيوكاسل، سيدني، Gold Coast ܝܢܐ، كانبيرا عاصمة، ملبورن، ܐܢܝ مناطق أغلبية. ܝܥܢܝ ܓܪܒܝܐ ܡܕܢܚܐ، ܡܕܢܚܐ ܬܝܡܢ، ܡܕܢܚܐ تقريبا ܒܫ ܐܝܬ ܫܟܝܢܐ ܕܐܘܣܬܪܠܝܐ ܓܘܢ. ܨܦܝܝ. ܣܒܒ ܐܚܪܢܐ، ܐܡܪܢ ܐܘܐ، ܐܝ أسباب ܟܝܢܝ̈ܐ ܝܢܐ. ܣܒܒ ܐܚܪܢܐ ܝܠܗ ܥܠܬܐ ܐܚܪܬܐ. ܬܪܝ، ܡܬܒܬܐ ܕܬܘܪܩܠܐ. ܬܘܪܩܠܐ ܩܕܡ ܕܐܢܝ، ܩܕܡ ܓܠܘܝܐ، ܝܥܢܝ مهاجرين. ܕܠܐ ܥܒܪܝ ܠܐܘܣܬܪܠܝܐ. ܚܘܟܡܐ ܕܐܘܣܬܪܠܝܐ ܝܗܒܐ ܕܠܐ ܗܕܟ، بحيث ܠܐ ܫܒܩܝ ܓܢܣܐ ܐܚܪܢܐ ܬܘܪܩܠܐ ܕܥܒܕܝ هجرة ܠܐܘܣܬܪܠܝܐ ܕܚܕ ܒܣܢܝܘܬܐ. ܝܥܢܝ ܚܕܟܡܐ إجراءات ܡܦܠܚܝ، ܚܙܝ ܠܗ ܓܘ ܚܕܟܡܐ جزر ܐܘܣܬܪܠܝܐ، ܥܒܕܝ ܠܗ فحص، ܥܒܕܝ ܠܗ ܗܕܟ، ܝܠܗ ܚܙܚ ܡܨܚ ܐܡܪܚ ܓܡܫܝ ܠܗ ܓܡܫܐ ܐܢ ܫܒܩܝ ܠܗ ܐܢ ܥܒܪܗ ܓܘ ܐܘܣܬܪܠܝܐ ܐܢ ܡܕܪܝ ܠܗ. ܝܥܢܝ حقيقة ܐܝܐ سياسة ܐܘܣܬܪܠܝܐ معروف ܝܠܗ ܡܢ ܕܗܘ ܡܢܕܝ، إنه ܓܢܣܐ ܚܘܪܐ أفضلية ܝܗܒܝ ܠܗ ܩܐ ܓܢܣܐ ܚܘܪܐ. ܝܠܗ ܫܪܫܐ ܕܓܢܣܐ ܚܘܪܐ، ܐܡܪܢ أوروبي ܝܠܗ، ألماني، إنجليزي، فرنسي، إيطالي، هولندي، بلجيكي، سويسري، ܐܢܐ ܒܫ ܐܝܬܠܗ أولوية، ܒܫ ܐܝܬܠܗ أفضلية ܡܢ ܓܢܣܐ ܐܚܪܢܐ ܩܕ ܐܬܝ ܘܥܒܪܝ ܓܘ ܝܒܫܬܐ ܕܐܘܣܬܪܠܝܐ. طلاب، ܐܘܐ ما يتعلق ܪܘܝܬܐ ܕܫܟܝܢ̈ܐ ܓܘ ܐܘܣܬܪܠܝܐ ܘܦܠܚܬܐ ܕܝܗܝ، ܫܩܠ ܠܢ ܥܠܬ̈ܐ ܕܒܨܘܪܘܬܐ ܕܪܘܝܬܐ ܕܫܟܝܢ̈ܐ ܓܘ ܐܘܣܬܪܠܝܐ، ܩܡ ܬܚܪܚ ܠܗ، ܩܡ ܐܡܪܚ ܠܗ ܝܢܐ ܩܐܠܘܟܘܢ ܬܪܝ ܥܠܬ̈ܐ، ܚܕ ܝܠܗ ܐܣܝܪܐ ܒܥܠܬܐ ܟܝܢܝܬܐ ܘܐܝ ܐܚܪܬܐ ܝܠܗ ܐܣܝܪܬܐ ܒܥܠܬܐ ܒܪܢܫܝܬܐ. ܕܐܗܐ ܒܐܬܚ ܒܝܕ ܚܕ ܦܚܡܘܬܐ ܒܝܠ ܫܟܝܢ̈ܐ ܕܡܕܝܢܬܐ، ܦܚܠܬܐ، ܫܟܝܢ̈ܐ ܕܡܕܝܢܬܐ ܒܫܟܝܢ̈ܐ ܕܡܬܘܬ̈ܐ، ܒܨܘܪܐ ܝܢܐ ܫܟܝܢ̈ܐ ܕܡܬܘܬ̈ܐ، ܐܢ ܫܩܠܚ ܠܗ، ܘܫܟܝܢ̈ܐ ܕܡܕܝܢܬܐ ܪܒܐ ܝܢܐ أسباب، ܕܐܗܐ ܒܐܬܚ ܕܪܫܚ ܠܗ. نعم. أرجو أن الطلاب ܗܘܝܬܘܢ ܥܒܕܐ استفادة ܡܢ ܕܪܫܐ، ܘܕܐܝܬܘܢ ܕܐܟܝ ܐܢܐ تفاصيل ܕܪܫܐ، ܝܥܢܝ ܡܛܝ ܐܠܘܟܘܢ ܐܢܐ معلومات ܩܕ ܒܘܫ ܝܕܥܝܬܘܢ ܪܒܐ، ܫܩܠܘܬܘܢ ܡܘܬܪܢܘܬܐ ܡܢ، نعم، ܡܢ ܕܗܘ ܕܪܫܐ. ܨܦܝܝ. ܕܐܗܐ ܒܝܗܒܚ عنوان ܫܟܝܢ̈ܐ ܕܡܕܝܢܬܐ ܘܫܟܝܢ̈ܐ ܕܡܬܘܬ̈ܐ. عنوان: ܫܟܝܢ̈ܐ ܕܡܕܝܢܬܐ ܘܫܟܝܢ̈ܐ ܕܡܬܘܬ̈ܐ. سكان المدن والأرياف. طبعا ܐܝܬ أرياف ܓܘ ܐܘܣܬܪܠܝܐ، معروف ريف الأسترالي ܓܘ طبيعة. لعلمك، ܐܘܣܬܪܠܝܐ ܗܕܟ ܡܫܓܥܐ ܩܐ ܐܢܫ̈ܐ ܕܡܛܝ ܠܐܘܣܬܪܠܝܐ، ܝܡܪܝ ܠܗ ܩܐ ܕܝ، ܐܚܢܝ ܒܥܝܚ ܠܘܟ ܚܝܬ ܓܘ ܪܝܦܐ، ܓܘ ܡܬܘܬ̈ܐ. ܘܝܗܒܝ ܠܗ امتيازات، ܒܝܡܪܝ ܠܗ ܒܝܗܒܚ ܠܘܟ راتب، ܒܝܗܒܚ ܠܘܟ قطعة ܐܪܥܐ، ܒܝܬܐ، ܡܨܚ ܐܡܪܚ تراكتور، ܡܢܕܝܢ̈ܐ ܕܡܨܬ ܐܬܝ ܡܦܠܚܬ ܠܗ ܩܐ ܙܪܥܬܐ، ܝܥܢܝ ܐܚܢܝ مستعدين ܗܙܪ ܩܕ ܝܗܒܚ ܠܗ ܩܐܠܘܟ. ܝܡܪܝ ܠܗ. ܒܣ ܐܝܓܗ ܝܕܥܝܬܘܢ ܐܢܫ̈ܐ ܠܐܟܐ خاص مهاجرين، ܐܘܐ ܒܬ ܐܬܝ ܓܘ ܡܕܝܢܬܐ، فرص عمل ܗܘܐ ܪܒܐ، ܝܥܢܝ ܚܝܝ ܓܘ ܒܚܒܘܚܐ، ܦܐ ܒܝܡܪ ܗܕܡ ܗܕܡ ܐܣܩܢ ܡܬܐ، ܪܝܦܐ، ܘܒܝܬܢ ܚܦܪܐ ܘܗܕܐ، ܟܟܚܐ، فيوفرون ܩܐ ܓܢܝܗܝ ܐܘܐ جهد ܘܐܝܐ طاقة، فيفضلون إنه أكثر شي مهاجرين ܡܛܝ ܠܡܕܝܢܬܐ ܒܘܫ ܡܢ ܡܛܝ ܠܪܝܦܐ. ܨܦܝܝ. ܚܕ إحصائية ܥܒܕܬܐ ܫܢܬܐ 2004، ܚܘܫܒܢܐ 2004، ܓܘ ܚܘܫܒܢܐ 2004، ܒܐܡܪܐ ܝܠܗ، طبعا ܫܟܝܢ̈ܐ ܕܡܕܝܢܬܐ ܟܡܐ ܝܠܗ ܗܘܝܐ؟ ܡܢܝܢܐ ܕܫܟܝܢ̈ܐ ܕܡܕܝܢܬܐ ܗܘܝܐ ܝܠܗ ܟܡܐ؟ 91 ܓܘ 100 ܡܢ ܫܟܝܢ̈ܐ، مجمل سكان أستراليا، 91، 91% ܡܢ مجمل سكان ܫܟܝܢ̈ܐ ܕܐܘܣܬܪܠܝܐ ܐܝܟܐ ܚܝܝ؟ ܓܘ ܡܕܝܢܬܐ. طلاب، خاصة ܡܕܝܢܬܐ، ܐܡܪܝ ܩܐܠܘܟ ܡܕܢܚܐ ܕܐܘܣܬܪܠܝܐ، ܡܕܝܢܬܐ ܓܘܪܐ ܓܘܪܐ، ܬܡܐ ܒܘܫ ܐܢܫ̈ܐ، ܝܥܢܝ جمع ܬܡܐ، ܐܡܪܝ ܛܠܒ أسباب. أوكي، ܝܐ ܦܝܫܐ ܝܠܗ ܬܡܐ ܟܡܐ؟ 9 ܓܘ 100. 9 ܓܘ 100، ܐܢܐ ܝܢܐ ܡܕܝܢܬܐ. 9 ܓܘ 100 ܝܠܗܝ ܫܟܝܢ̈ܐ ܕܡܬܘܬ̈ܐ. ܝܠܗܝ ܫܟܝܢ̈ܐ ܕܡܬܘܬ̈ܐ. ܒܠܚܘܕ 9 ܓܘ 100 ܡܬܘܬ̈ܐ، 91 ܚܝܝ ܓܘ ܡܕܝܢܬܐ. أسباب. ܚܕ ܒܐܡܪ ܩܡܘܕܝ ܝܢܐ؟ ܥܠܬܐ، ܠܐܟܐ ܐܝܬܠܘܟ ܥܠܬܐ، طلاب، ܐܬܝܐ ܠܘܟ ܥܠܬܐ ܦܬ 67، ܓܘ مقطع 2، ܐܡܪܘܟ ܝܠܗ ܣܢܝܩܬܐ ܝܠܗ ܪܡܙܐ ܩܐ ܫܟܝܢ̈ܐ ܕܡܕܝܢܬܐ ܝܠܗ ܒܘܫ ܪܒܐ ܒܫܟܝܢ̈ܐ ܕܡܬܘܬ̈ܐ، ܡܐ ܝܠܗ أسباب ܕܝܗ، ܒܥܒܕܚ ܠܗ، ܡܐ ܝܠܗ ܥܠܬܐ، ܒܟܬܒܚ ܠܗ ܚܕ سؤال، ܡܐ ܝܠܗ ܥܠܬܐ ܕܗܘ ܡܢܕܝ، ܥܠܬܐ. ܗܠܒܬ ܡܨܚ ܐܡܪܚ ܚܕ، ܐܡܪܚ ܦܘܪܣܐ ܕܦܘܠܚܢܐ. ܦܘܪܣܐ ܕܦܘܠܚܢܐ، ܩܐ ܦܘܠܚܢܐ. ܝܥܢܝ ܐܡܪܚ ܐܢܐ ܐܙܠܢ ܗܕܐ ܝܬܒܢ ܓܘ ܡܬܐ، ܒܬ ܗܘܝ ܠܝ تراكتور ܘقطعة ܐܪܥܐ ܘܙܪܥܢ ܘܟܟܚܢ. ܠܐ، ܐܫܬܝ ܐܙܠܢ ܓܘ ܡܕܝܢܬܐ، ܟܠ ܡܢܕܝ متوفر ܝܠܗ ܩܐܠܝ، ܦܘܠܚܢܐ موجود ܝܠܗ. ܡܢܕܝ ܐܚܪܢܐ، ܐܝܬܠܗܘܢ خدمات. ܕܬܪܝ، ܝܥܢܝ ܚܫܒ خدمات، ܬܫܡܫܝܬ̈ܐ ܓܘ ܡܕܝܢܬܐ، ܘܡܨܚ ܐܡܪܚ مغريات الحياة، ܝܥܢܝ طلاب تجارة ܝܠܗ، صناعة ܝܠܗ، ܚܦܪܢܬܐ ܝܠܗ، ܡܨܚ، ܝܥܢܝ ܐܝܬ نشاط ܓܘ ܐܢܐ مصانع ܝܢܐ، معامل ܝܢܐ، ܝܥܢܝ ܐܡܪ ܠܐܟܐ، ܝܥܢܝ ܐܘ ܬܚܡܢܬܐ ܕܝܢ إنه ܐܙܠ ܡܕܝܢܬܐ، ܫܘܠܐ مضمون ܝܠܗ ܒ100 ܓܘ 100، ܘܗܡ ܚܘܟܡܐ مصرف، ܝܥܢܝ ܒܝܗܒܠ ܠܗ ܙܘܙ̈ܐ ܩܐ مهاجرين ܒܫܘܪܝܐ، ܗܠ ܓܕ ܣܢܕܝ ܠܗ ܓܢܗ ܘܬܒܬܝ ܠܗ ܓܢܗ، ܬܡܐ ܗܕܟ ܡܨܝ ܥܒܕܝ اعتماد ܠܓܢܗ. ܘܩܐ ܗܕܟܐ ܐܘܐ ܝܠܗ ܗܘܝܐ حقيقة، ܝܥܢܝ فرص العمل ܗܘܝܐ ܝܠܗ سبب، ܘܡܢܕܝ ܐܚܪܢܐ ܬܫܡܫܝܬ̈ܐ، خدمات ܒܟܠܝܗܝ ܐܘܪ̈ܚܬܐ ܕܝܗܝ ܝܢܐ موجودين ܓܘ ܐܘܣܬܪܠܝܐ. ܦܐ ܐܘܐ ܝܠܗ ܗܘܝܐ سبب ܩܐ ܫܟܝܢ̈ܐ ܕܐܘܣܬܪܠܝܐ ܐܝܢܐ ܣܗܡܐ ܙܘܕܐ ܟܐ ܚܝܐ ܝܢܐ ܐܝܟܐ؟ ܓܘ ܡܕܝܢܬܐ. أرجو إنه ܩܡ ܦܪܡܝܬܘܢ ܐܝ فقرة طلاب. ܕܐܦ ܐܬܚ ܒܝܗܒܚ عنوان ܐܚܪܢܐ. ܐܢܢܩܝܬ ܕܡܕܝܢܬܐ ܓܘ ܐܘܣܬܪܠܝܐ. ܐܢܢܩܝܬ، ܒܝܗܒܚ عنوان. ܐܢܢܩܝܬ ܕܡܕܝܢܬܐ ܓܘ ܐܘܣܬܪܠܝܐ. ܓܘ ܐܘܣܬܪܠܝܐ. ܝܥܢܝ مدن مؤهلة بالسكان، ܗܐ، طلاب. ܐܚܢܢ ܫܩܠܢ ܐܡܪܢ ܬܡܢܝܐ ܐܩܠܝܡ̈ܐ ܓܘ ܐܘܣܬܪܠܝܐ ܟܠܗ. ܬܡܢܝܐ ܐܩܠܝܡ̈ܐ، ܬܡܢܝܐ مقاطعات. ܩܡ ܦܠܓܚ ܠܗ ܐܘܣܬܪܠܝܐ بموجب ܐܝܬܠܘܟ ܕܐܝ خريطة ܝܠܗ ܓܘ ܦܐܬܐ ܕ61، ܒܕܐܝ ܦܐܬܐ ܕ61 ܩܡ ܩܣܡܚ ܗܘܐ ܠܗ ܐܘܣܬܪܠܝܐ ܬܡܢܝܐ أقاليم، ܝܢ ܬܡܢܝܐ مقاطعات ܝܠܘܦܢ ܝܕܝܕܐ. ܨܦܝܝ، ܕܐܗܐ ܒܐܬܚ ܒܕܪܫܚ ܐܢܐ ܬܡܢܝܐ أقاليم ܕܐܟܝ ܝܢܐ ܗܘܝܐ ܗܢܐ ܕܝܢ. زين. ܩܡ ܐܡܪܚ ܠܗ ܫܡܢ̈ܐ ܬܡܢܝܐ أقاليم، ܒܣ ܐܢܝ ܟܠܝܗܝ ܝܢܐ ܐܕܝܢܐ ܐܝܬ ܫܟܝܢ̈ܐ ܓܘܝܗܝ ܘܐܝܬ ܐܕܝܢܐ ܡܨܚ ܚܨܘܬܐ ܫܟܝܢܝܬܐ ܪܒܬܐ ܓܘܝܗܝ، ܘܐܝܬ ܐܡܪܢ ܚܨܘܬܐ ܫܟܝܢܝܬܐ ܪܒܬܐ ܓܘܝܗܝ، ܟܠܗ ܬܡܢܝܐ ܝܢܐ. ܒܣ ܒܐܟܐ ܠܐܟܐ ܒܐܬܚ، ܐܢܢܩܝܬ ܕܡܕܝܢܬܐ ܓܘ ܐܘܣܬܪܠܝܐ، مدن مهمة ܓܘ ܐܘܣܬܪܠܝܐ، ܕܐܗܐ ܒܐܬܚ ܚܙܚ ܠܗ ܡܢܝ ܝܢܐ. ܚܕ، ܐܝܬܠܘܟ ܣܝܕܢܝ. ܚܕ، ܣܝܕܢܝ. ܣܝܕܢܝ. ܟܡܐ ܡܠܝܘܢ̈ܐ ܓܘܝܗܝ؟ تقريبا ܐܝ إحصائيات موجب 2004. ܐܝܢܐ 4 ܡܠܝܘܢ̈ܐ. 4 ܡܠܝܘܢ̈ܐ ܦܪ̈ܨܘܦܐ ܓܘ ܕܝܗ، ܝܥܢܝ ܚܝܝ ܓܘ ܣܝܕܢܝ 4 ܡܠܝܘܢ̈ܐ ܦܪ̈ܨܘܦܐ. طلاب، ܐܝ ܝܠܗ ܣܝܕܢܝ. ܢܦܠܐ ܠܡܕܢܚܐ ܕܐܘܣܬܪܠܝܐ. ܡܕܢܚܐ ܕܐܘܣܬܪܠܝܐ. ܨܦܝܝ طلاب، ܣܝܕܢܝ. بعدين ܒܐܬܝܐ ܠܘܟ ܡܠܒܘܪܢ. ܬܪܝ، ܡܠܒܘܪܢ. ܡܠܒܘܪܢ. ܟܡܐ ܝܠܗ ܡܢܝܢܐ ܫܟܝܢ̈ܐ ܓܘ ܕܝܗ؟ تقريبا 3 ܡܠܝܘܢ̈ܐ ܘܦܠܓܐ. 3 ܡܠܝܘܢ̈ܐ ܘܦܠܓܐ ܡܢܝܢܐ ܫܟܝܢ̈ܐ. ܫܟܝܢ̈ܐ. ܣܝܕܢܝ، 4 ܡܠܝܘܢ̈ܐ، ܡܠܒܘܪܢ. بعدين ܐܝܬܠܘܟ ܬܠܬܐ ܡܕܝܢܬ̈ܐ ܐܢܢܩܝ̈ܐ، ܐܝܬܠܘܟ ܠܐܟܐ ܐܕܝܠܝܕ، ܐܕܠܝܕ، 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 ܒܝܪܬ، ܒܝܪܬ، ܐܝܬܠܘܟ ܠܐܟܐ ܢܝܘܟܐܣܬܠ، ܢܝܘܟܐܣܬܠ. ܐܕܠܝܕ ܘܒܝܪܬ ܘܢܝܘܟܐܣܬܠ، ܐܢܐ ܬܠܬܐ، ܐܢܐ ܡܕܝܢܬ̈ܐ ܟܠܝܗܝ ܡܚܕܕܐ، ܡܚܫܒܢܝ ܠܗ ܒܝܪܬ، ܒܪܝܙܒܢ، ܘܒܪܝܙܒܢ طلاب. إذن ܐܕܠܝܕ، ܢܝܘܟܐܣܬܠ، ܒܪܝܙܒܢ، ܡܢ ܕܝܗ ܒܪܝܙܒܢ، ܒܪܝܙܒܢ. ܐܢܐ ܝܢܐ ܐܪܒܥܐ ܐܦܢ ܡܕܝܢܬ̈ܐ ܐܢܢܩܝ̈ܐ ܓܘ ܐܘܣܬܪܠܝܐ، ܫܒܘܩ ܡܢ ܣܝܕܢܝ ܘܡܠܒܘܪܢ، طلاب. ܠܐܟܐ ܐܝܬܠܘܟ ܢܝܘܟܐܣܬܠ. Okay. ܐܝܬܠܘܟ ܠܐܟܐ ܒܝܪܬ، ܒܝܪܬ، ܒܪܝܙܒܢ. واضح يا طلاب؟ ܐܕܠܝܕ، ܢܝܘܟܐܣܬܠ، ܐܢܐ ܟܠܝܗܝ مدن مهمة ܝܢܐ ܓܘ ܐܘܣܬܪܠܝܐ ܘܡܨܚ ܒܝܪܬ. ܒܝܪܬ ܢܦܠܐ ܝܠܗ ܠܡܥܪܒܐ ܕܐܘܣܬܪܠܝܐ. ܒܝܪܬ ܢܦܠܐ ܝܠܗ ܠܡܥܪܒܐ ܕܐܘܣܬܪܠܝܐ. ܒܣ ܐܦܢ، ܝܥܢܝ، بما أنه المحيط الهندي ܝܠܗ ܢܦܠܐ، أوقيانوس هندي، فإذا منطقة، ܝܥܢܝ، نشاط تجاري ܗܘܐ ܓܘ ܕܝܗ، ܦܚܕ ܡܢܕܝ ܥܝܕܝܐ ܝܠܗ ܚܝܝ ܓܘ ܕܝܗ. ܡܢܕܝ ܐܚܪܢܐ ܦܝܫܐ ܠܐܟܐ ܟܢܒܪܐ. طبعا ܟܢܒܪܐ طلاب، ܟܢܒܪܐ ܝܠܗ عاصمة، ܚܘܪܢ. ܐܡܪܢܝ ܣܝܕܢܝ، ܐܡܪܢܝ ܡܠܒܘܪܢ. ܐܝܬܠܘܟ ܬܠܬܐ ܐܢܐ ܡܕܝܢܬ̈ܐ ܟܠܝܗܝ ܡܚܕܕܐ، ܐܝܬܠܘܟ ܕܐܪܒܥܐ ܟܢܒܪܐ. ܟܢܒܪܐ ܝܠܗ ܐܪܫܟܝܬܐ ܝܠܗ، ܝܠܗ ܒܘܫ ܙܥܘܪܬܐ ܡܢ ܣܝܕܢܝ ܡܢ ܡܠܒܘܪܢ. ܝܥܢܝ ܝܕܥܬܘܢ ܝܠܗ ܒܘܫ ܙܥܘܪܬܐ ܡܢ ܣܝܕܢܝ ܡܢ ܡܠܒܘܪܢ، ܐܠܐ ܝܠܗ ܐܪܫܟܝܬܐ. ܝܥܢܝ ܐܝܬ ܡܨܚ ܐܡܪܚ، ܝܥܢܝ ܐܡܪܚ مؤسسات الدولة، ܫܬܐܣܬܐ ܕܐܘܚܕܢ̈ܐ ܟܠܗ ܡܪܟܘܙܐ ܓܘ ܕܐܢܐ مناطق. واضح يا طلاب؟ صح ܙܥܘܪܬܐ ܝܠܗ، ܒܣ مؤسسات الدولة ܝܠܗ ܓܘ ܕܝܗ، ܦܡܢ ܗܕܟ ܚܘܫܒܢܬܐ ܝܠܗ، ܝܠܗ ܐܪܫܟܝܬܐ ܗܠܒܬ، ܝܠܗ ܐܪܫܟܝܬܐ. ܐܪܫܟܝܬܐ، ܡܨܚ ܐܡܪܚ، صح ܙܥܘܪܬܐ ܝܠܗ ܒܫܛܝܚܘܬܐ ܕܝܗ، ܒܣ أهمية ܕܝܗ مؤسسات دولة، ܝܕܥܝܬܘܢ عاصمة، ܐܝܬ ܓܘܗ وزارات، مؤسسات دولة، ܡܨܚ ܐܡܪܚ ܡܢܕܝܢ̈ܐ متعلقة بسياسة وباقتصاد وبتجارة، ܟܠ ܡܢܕܝܢ̈ܐ ܕܝܠܗ متعلق بإداريات دولة ܝܢܐ موجودين ܓܘ ܐܪܫܟܝܬܐ، ܓܘ عاصمة. فمن ܗܕܟ ܝܠܗ ܫܩܠܐ ܐܢܢܩܝܘܬܐ ܕܝܗ، لأنه صح ܙܥܘܪܬܐ ܝܠܗ مساحة ܕܝܗ، ܒܫܛܝܚܘܬܐ، ܐܠܐ ܐܢܢܩܝܬܐ ܝܠܗ ܡܢ ܕܗܘ ܓܒܐ ܕܝܠܗ عاصمة أستراليا. عاصمة أستراليا ܠܐ ܝܠܗ ܣܝܕܢܝ ܘܠܐ ܡܠܒܘܪܢ، ܝܠܗ ܟܢܒܪܐ. واضح يا طلاب؟ Okay. ܕܐܗܐ ܡܫܢܚ ܠجغرافيا ܩܢܘܡܝܬܐ ܓܘ ܐܘܣܬܪܠܝܐ. جغرافيا ܩܢܘܡܝܬܐ ܓܘ ܐܘܣܬܪܠܝܐ. جغرافيا ܩܢܘܡܝܬܐ، ܒܝܗܒܚ عنوان جغرافيا ܩܢܘܡܝܬܐ ܓܘ ܐܘܣܬܪܠܝܐ. جغرافيا ܩܢܘܡܝܬܐ، جغرافيا ܩܢܘܡܝܬܐ ܕܐܘܣܬܪܠܝܐ. جغرافيا ܩܢܘܡܝܬܐ ܕܐܘܣܬܪܠܝܐ، يعني جغرافيا الاقتصادية ܕܐܘܣܬܪܠܝܐ. ܫܩܠܚ ܠܗ ܒܬܪܝ ܓܒܢ̈ܐ، ܚܕ ܙܪܥܬܐ ܘܕܬܪܝ ܨܢܥܬܐ. ܚܕ ܙܪܥܬܐ، ܐܝ ܐܚܪܬܐ ܝܠܗ ܨܢܥܬܐ. واضح يا طلاب؟ ܨܦܝܝ. ܒܐܬܚ بالنسبة ܠܚܕ ܙܪܥܬܐ. بالنسبة ܠܙܪܥܬܐ. طبعا ܐܡܪܢ ܐܝܬ ܪܒܐ ܡܢ ܐܪ̈ܥܬܐ ܕܐܘܣܬܪܠܝܐ ܠܐ ܝܢܐ ܚܫܝܚܐ، يعني، إنه، يعني، ܠܐ ܝܢܐ مؤهل ܪܒܐ ܩܐ قيام نشاط اقتصادي ܓܘ ܕܝܗ. ܐܠܐ ܝܡܪܚ ܙܪܥܬܐ ܓܘ ܐܘܣܬܪܠܝܐ، 15% ܡܢ ܐܪ̈ܥܬܐ ܐܘܣܬܪܠܝܐ ܝܠܗܝ ܚܫܝܚܐ، ܝܠܗܝ ܚܫܝܚܐ ܩܐ ܙܪܥܬܐ. 15% ܥܒܝܕ ܠܢ استغلال ܒܬܡܝܡܘܬܐ. ܐܝ 15% ܒܣ ܡܘ ܫܒܝܩܬܐ ܝܠܗ ܐܘܣܬܪܠܝܐ ܦܝܫܐ ܚܕ ܡܢ دول متقدمة ܓܘ زراعة. يعني ܐܝܬ ܠܗ ܡܦܩܢܘܬܐ ܕصادرات ܐܘܣܬܪܠܝܐ ܡܢ ܩܡܚܐ، ܡܨܐ ܙܪܥܬܐ ܩܡܚܐ، ܚܛ̈ܐ، فواكه، ܐܝܬ ܠܘܟ ܠܐܟܐ ܒܣܪܐ، يعني عطرة ܚܝܘܝܐ، ܒܦܪܝܘܬܐ، ܒܦܪܝܘܬܐ. ܐܚܢܝ ܩܡܚܐ ܐܘܣܬܪܠܝܐ ܡܛܐ ܠܗ، منتجات ܐܘܣܬܪܠܝܐ ܡܛܐ ܐܘܦ العراق. ܩܕ ܝܕܥ ܫܟܪ، ܩܕ ܝܕܥܬ ܠܐܟܐ ܐܘܣܬܪܠܝܐ دولة زراعية. صح 15% ܡܢ ܐܪ̈ܥܬܐ ܝܢܐ ܫܘܚܡܠܗ ܩܐ ܙܪܥܬܐ، ܒܣ ܐܝ 15 ܡܨܚ ܐܡܪܚ ܡܢ ܐܡܐ، ܗܠܐ ܒܪܟܬܐ ܝܠܗ. يعني ܟܠܗ منتجات زراعية ܚܙܚ ܠܗ ܦܝܫܐ ܙܪܝܥܐ ܓܘ ܐܘܣܬܪܠܝܐ. ܡܢ ܣܥܪ̈ܐ ܘܚܛ̈ܐ، ܪܙܐ، ܩܢܝܐ ܫܟܪ، ܡܨܚ ܐܡܪܚ ܦܬܬ̈ܐ، ܝܪܩ̈ܐ ܐܕܫ̈ܐ ܕܝܢ ܦܪ̈ܝܫܐ ܦܪ̈ܝܫܐ، فاكهة، يعني ܐܝܠܢܐ ܕܦܐܪܐ ܝܡܪܚ فواكه، ܐܦ ܐܢܐ ܐܕܫ̈ܐ ܕܝܢ ܦܪ̈ܝܫܐ ܦܪ̈ܝܫܐ، ܟܠܗ متوفرين ܓܘ ܐܘܣܬܪܠܝܐ حقيقة. ܨܦܝܝ. ܐܢ ܐܬܚ ܥܒܕܚ ܠܗ إحصائية بالنسبة للمنتجات الزراعية ܕܐܘܣܬܪܠܝܐ، ܥܠܬ̈ܐ ܝܢ ܟܘܪ̈ܦܬܐ ܙܪܥܬܢܝ̈ܐ ܓܘ ܐܘܣܬܪܠܝܐ. طبعا ܐܚܢܝ ܐܡܪܢ زراعة، يعني قطاع الزراعي، ܠܐ ܝܠܗ ܒܣ ܐܡܪܬ ܐܚܟܝ ܙܪܥܬܐ ܕܝܥܝܬܐ، زراعة ܒܘܣܬܢ̈ܐ ܘܚܩܠ̈ܐ ܘܓܢ̈ܐ، ܠܐ، ܠܐ. ܝܠܗ حتى ܡܘ ܐܚܪܢܐ قطاع الثروة الحيوانية ܓܘ ܕܝܗ، قطاع ܕܥܘܬܪܐ ܚܝܘܝܐ، ܐܘܦ ܐܝܢ ܡܨܚ ܡܚܫܒܢܚ ܠܗ ܡܢ ܡܨܚ ܐܡܪܚ ܐܝܟ ܥܘܬܪܐ، ܡܢ ܙܪܥܬܐ، ܡܨܚ ܐܡܪܚ ܠܗ ܓܘ حقل ܙܪܥܬܐ، ܐܘܦ ܐܢܝ ܦܝܫܝ ܡܚܘܫܒܢܬܐ. ܨܦܝܝ. ܐܝܬܠܘܟ ܠܐܟܐ 60%، 60% ܡܢ صادرات ܐܘܣܬܪܠܝܐ، ܡܦܩܢܘܝܬ̈ܐ ܐܘܣܬܪܠܝܐ ܝܠܗ ܡܢ ܥܘܬܪܐ ܚܝܘܝܐ. ܝܠܗ ܡܢ ܥܘܬܪܐ ܚܝܘܝܐ. طلاب، 60%. يعني أغلبية منتجات، يعني ܙܘܕܐ ܠܦܠܓܐ منتجات ܐܘܣܬܪܠܝܐ ܝܢܐ ܡܨܚ ܐܡܪܚ منتجات حيوانية، ܦܝܫܝ ܙܪܝܥܐ ܓܘܗ. ܦܝܫܐ ܠܘܟ ܝܠܗ ܬܡܐ 37%، ܐܝ 60%، ܐܝ ܚܕ. ܨܦܝܝ. 37%، 37% ܝܠܗ ܟܘܪ̈ܦܬܐ ܝܥܝܬܢܝ̈ܐ، ܝܢ ܡܨܚ ܐܡܪܚ ܥܠܬ̈ܐ ܝܥܝܬܢܝ̈ܐ. يعني 60% منتجات حيوانية، ܐܢ ܕܝܠܗ ܒܣܪܐ، ܐܢ ܕܝܠܗ ܚܠܝܐ ܕܝܗ، ܟܠܗ ܐܢ منتجات ܝܥܢܝ حيوان. 37% ܝܠܗ ܝܥܝܬ̈ܐ، ܥܠܬ̈ܐ ܙܪܥܬܢܝ̈ܐ، يعني ܙܪܥܬܐ ܕܚܛ̈ܐ ܘܣܥܪ̈ܐ ܘܫܟܪ ܘܩܢܝܐ ܘܡܨܚ ܐܡܪܚ ܪܙܐ ܘܝܪܩܐ ܘفاكهة ܒܟܠ أنواع ܕܝܢ. ܒܚܠܬܐ ܫܩܠܐ 37%. ܦܝܫܐ ܠܗ ܬܡܐ ܟܡܐ؟ 6%. 6% ܝܠܗ ܡܦܩܬܝ ܡܢ ܡܘ طلاب؟ ܡܢ ܫܝܢܝܬ̈ܐ. ܡܢ ܫܝܢܝܬ̈ܐ. يعني ܡܨܚ ܐܡܪܚ دواجن. ܫܝܢܝܬ̈ܐ ܐܡܪܝ ܠܗ بعربي دواجن، ܟܬܒܚ ܠܗ دواجن. ܘܝܠܗ ܟܡܐ؟ 6%. يعني إذن 60%، 60% ܝܢܐ ܡܦܩܬܐ ܕܡܨܚ ܐܡܪܚ ܝܥܢܝ ܡܢ ܛܝܡܐ ܕܝܢ، صادرات ܕܝܢ ܝܠܗ ܟܠܗ منتجات حيوانية. ܒܣܪܐ ܝܠܗ ܡܢ ܓܠܕܐ ܕܝܗܢ، ܡܢ ܚܠܝܐ ܕܝܗܢ، ܡܨܐ ܐܡܪܚ ܐܢܐ ܟܠܗ، ܘܐܝ ܐܚܪܬܐ ܐܝܬܠܘܟ 37% ܝܠܗ منتجات نباتية، ܥܠܬ̈ܐ ܝܢ ܟܪ̈ܦܬܐ ܙܪܘܥܬܢܝ̈ܐ ܥܝܬܢܝ̈ܐ. ܐܝܬܠܘܟ ܒܠܚܘܕ 6% ܝܠܗ، ܐܝܬܠܘܟ 37% ܝܢܐ ܥܝܬ̈ܐ، ܝܥܢܝ نباتات زراعية، ܥܠܬ̈ܐ ܙܪܘܥܬܢܝ̈ܐ، ܘ6% ܝܢܐ ܫܢܝܬ̈ܐ، دواجن. ܨܦܝܝ. ܐܝ ما يخص زراعة. بالنسبة ܡܨܚ ܐܡܪܚ ܨܢܥܬܐ ܓܘ ܐܘܣܬܪܠܝܐ. معلومة، ܡܠܘܟ ܝܠܗ 21% ܡܢ ܫܟܝܢ̈ܐ ܕܐܘܣܬܪܠܝܐ ܝܠܗ ܐܝܕܬ̈ܐ ܦܠܘܚܝ̈ܐ. ܝܠܗ ܐܝܕܬ̈ܐ ܦܠܘܚܝ̈ܐ ܓܘ قطعة ܙܪܥܬܐ، ܓܘ قطعة ܦܚܠܬܐ ܨܢܥܬܐ. ܓܘ قطعة ܨܢܥܬܐ. ܝܥܢܝ 21%، 21% ܡܢ سكان أستراليا ܝܠܗ أيدي عاملة، ܡܨܚ ܐܡܪܚ ܟܐ ܦܠܚܐ ܓܘ قطاع الصناعي. ܘܐܝ ܚܕ نسبة حقيقة، ܝܥܢܝ ܫܘ ثلث ܫܟܝܢ̈ܐ ܕܐܘܣܬܪܠܝܐ ܝܢܐ ܦܠܚܝ ܓܘ ܕܐܗܐ قطعة، ܓܘ مجال الصناعة. ܝܥܢܝ بمعنى أستراليا مجتمع صناعي ܝܠܗ، ܠܝܬ ܫܘ ܫܟܘܬܐ ܒܕܗܘ ܡܢܕܝ. ܒܚܙܚ أسباب، ܥܠܬ̈ܐ. إذن ܒܠܐܟܐ ܒܥܒܕܚ سؤال. ܡܐ ܝܠܗ ܥܠܬ̈ܐ، ܡܐ ܝܠܗ ܥܠܬ̈ܐ، ܡܐ ܝܠܗ ܥܠܬ̈ܐ ܕܛܘܪܢܘܬܐ ܨܢܥܬܐ، ܨܢܥܬܐ ܓܘ ܐܘܣܬܪܠܝܐ؟ ܡܐ ܝܠܗ ܥܠܬ̈ܐ ܕܛܘܪܢܘܬܐ ܕܨܢܥܬܐ ܓܘ ܐܘܣܬܪܠܝܐ؟ طلاب، ܚܕ، ܐܝܬܘܬܐ ܕܗܘܠܐ ܩܕܡܝܐ. ܚܕ، ܐܝܬܘܬܐ ܕܗܘܠܐ ܩܕܡܝܐ. ܝܥܢܝ ܐܡܪܚ ܠܗ ܗܘܠܐ ܟܬܐ، ܝܢ ܟܬܐ. مواد خام، مواد أولية. ܐܢ ܕܝܢܐ ܝܥܝܬܢܝ̈ܐ، ܐܢ ܕܝܢܐ ܚܝܘܝ̈ܐ، ܐܢ ܕܝܢܐ ܚܦܪ̈ܝܐ، ܦܠܙܝ̈ܐ، ܠܐ ܦܠܙܝ̈ܐ. ܐܢܐ ܟܠܗ ܥܒܕܝ مواد أولية ܡܛܪܣܐ ܡܢܗ ܐܘܣܬܪܠܝܐ صناعة. ما شاء الله ثروات أستراليا وطبيعة ܕܝܗ مؤهلة ܩܕ ܡܦܠܛܝ معادن ܡܢܗ ܕܝܗ، ܡܨܚ ܐܡܪܚ، ܘܝܥܝܬ̈ܐ ܘܐܬܪܐ ܚܝܘܝܐ، ܘܐܢܐ ܟܠܗ ܡܛܪܣܝ ܠܘܟ ܐܝܟ ܗܘܠܐ ܩܕܡܝܐ ܝܥܒܪܝ ܓܘ ܨܢܥܬܐ ܓܘ ܐܘܣܬܪܠܝܐ. ܡܢܕܝ ܐܚܪܢܐ ܛܠܐ ܕܬܪܝ، ܐܝܬܘܬܐ ܕܬܘܩܦܐ. ܐܝܬܘܬܐ ܕܬܘܩܦܐ. ܝܥܢܝ ܡܘ؟ ܬܘܩܦܐ ܝܥܢܝ طاقة، ܕܡܦܠܚܝ مصانع ܒܝܗ ܕܝܗ ܦܪܝܐ ܝܢܐ. ܐܝܬܠܘܟ ܡܚ ܠܐܟܐ كهرباء، ܡܝܐ، ܫܟܪܐ ܟܝܢܝܐ، ܫܟܪܐ، ܢܦܛܐ، ܒܠܟܐ ܕܗܘܦܐ ܫܝ، ܗܘܦܐ، ܐܢܐ ܟܠܗ ܐܢܐ ܡܛܪܣܝ ܡܚ ܬܘܩܦܐ، طاقة، ܩܕ ܡܦܠܚܝ ܒܝܗ ܕܝܗ مصانع ܓܘ ܐܘܣܬܪܠܝܐ. ܡܢܕܝ ܐܚܪܢܐ ܐܝܬܠܘܟ ܠܐܟܐ ܪܫܡܠܐ ܬܠܬܐ، ܪܫܡܠܐ ܬܠܬܐ، ܪܫܡܠܐ. ܪܫܡܠܐ ܝܥܢܝ رأس المال. ܚܕ ܒܩܪ رأس المال ܡܘܕܝ ܝܠܗ علاقة ܕܝܗ بتطور الصناعة ܓܘ ܗܢܐ؟ رأس المال ܝܠܗ ܠܐܟܐ دولة تشجع الاستثمار. ܗܝܘ ܐܝܬܠܘܟ ܠܐܟܐ دائما ܟܠ قطاع، ܟܠ قطاع، ܐܢ ܗܘܐ زراعي، صناعي، ܐܝܬܠܘܟ ܓܘ ܕܝܗ ܓܒܢ̈ܐ، ܐܡܪܚ ܠܗ مثلا قطاع، جانب الحكومي، قطاع حكومي، قطاع أهلي مختلط. ܐܟܐ ܓܘ عراق ܐܝܬ ܗܘܐ قطاع مختلط، ܝܥܢܝ ܡܐܟܐ ܚܘܟܡܐ ܒܝܗܒܠ ܙܘܙ̈ܐ، ܐܦ مستثمرين أهليين، رجال أعمال، ܐܦ ܐܢܝ ܡܫܪܟܝ ܘܡܛܪܣܝ ܗܘܘ ܠܗ. ܓܘ ܐܘܣܬܪܠܝܐ حقيقة ܝܗܘܐ، ܝܥܢܝ، ܐܝܬ ܦܪܝ سياسة ܕܐܘܣܬܪܠܝܐ ܐܩܢܘܡܝܬܐ ܡܥܒܘܕܐ ܝܠܗ ܩܕ تشجيع الاستثمار، ܠܘܬܐ، ܩܐ ܫܚܡܠܬܐ، ܝܥܢܝ ܟܠ ܕܝܬܐ ܐܝܬ ܠܗ إمكانيات ܙܘܙ̈ܐ ܗܝ ܦܩܕ ܠܐܟܐ ܒܝܗܒܚ ܠܘܟ مجال، ܡܦܠܚ ܙܘܙ̈ܐ ܕܝܘܟ ܘܒܝܬܝ ܠܘܟ فوائد وأرباح ܘدولة ضمنا ܠܗ ܩܐ ܕܗܘ ܡܢܕܝ بموجب قوانين، طلاب. ܩܢܘܢܐ ܝܠܗ ܡܘܬܝܬܐ ܠܐܘܣܬܪܠܝܐ ܩܕ إنه مستثمر ܠܐ ܝܗܒܠ ܙܘܙ̈ܐ ܕܝܗ ببلاش، بالعكس، ܡܬܐ ܠܗ ܓܘ ܚܕ ܦܘܠܚܢܐ ܒܝܬܝ ܠܗ أرباح ܘܩܢܝܬܐ ܡܢ ܕܝܗ، ܡܘܬܪܢܘܬܐ ܡܢ ܕܝܗ. ܦܝܫܐ ܝܠܗ ܢܘܩܙܐ ܐܚܪܝܬܐ طلاب، ܝܠܗ ܫܘܦܐ ܕܐܘܣܬܪܠܝܐ ܓܘܓܪܦܝܐ. ܫܘܦܐ، ܐܪܒܥܐ، ܫܘܦܐ ܕܐܘܣܬܪܠܝܐ ܓܘܓܪܦܝܐ. ܫܘܦܐ ܕܐܘܣܬܪܠܝܐ ܓܘܓܪܦܝܐ ܐܦ ܗܘܐ ܝܠܗ سبب إنه ܐܘܣܬܪܠܝܐ ܝܕܥܝܬܘܢ ܝܠܗ موقع ܕܝܗ جغرافي حقيقة ܪܚܩܐ ܝܠܗ من منافسات الدول ܐܚܪ̈ܢܐ. ܝܥܢܝ ܐܘܐ ܫܘܦܐ ܕܝܗ ܫܒܩ ܠܗ مثلا ܩܘܪܒܐ ܝܠܗ ܕܬܝܡܢ ܡܕܢܚܐ ܕܐܣܝܐ. فܠܐ ܝܠܗ ܗܘܝܐ، ܝܥܢܝ، ܡܨܚ منافسات ܓܘ صناعة، ܓܘ زراعة، ܡܐܟ ܕܝܠܗ مثلا ܗܘܝܐ بين أمريكا وصين، أمريكا وأوروبا، أوروبا وصين، ܚܕܟܡܐ دولات من أمريكا ܬܝܡܢ. ܐܝܐ ܪܚܩܐ ܝܠܗ تقريبا. فܫܩܠܐ ܝܠܗ ܪܗܬܘܬܐ ܕܝܗ، موقع ܕܝܗ جغرافي ܡܐܗܘܠܐ ܝܠܗ إنه ܡܨܚ ܐܡܪܚ ܦܬܚܐ ܝܢܐ ܐܘܦܩ̈ܐ ܩܐ ܓܢܝܗܝ في سبيل ܫܩܠܝ ܪܗܬܘܬܐ ܕܝܗܝ ܘܦܠܚܝ ܒܨܢܥܬܐ بدون أي قيود وعراقيل ܦܝܫܝ ܡܘܬܒܐ ܐܠܝܗܝ ܓܘ ܕܐܗܐ ܓܒܐ. طلاب، ܐܘܐ ܝܗܘܐ ما يخص ܐܘܣܬܪܠܝܐ، ܫܩܠ ܠܢ ܙܪܥܬܐ ܓܘ ܐܘܣܬܪܠܝܐ ܘܡܘܕܟܪܢܝ ܙܪܥܬܐ ܓܘ ܐܘܣܬܪܠܝܐ، ܐܡܪܢ 15% ܝܢܐ ܫܘܚܡܐ ܠܗ ܩܐ ܙܪܥܬܐ. صادرات ܐܘܣܬܪܠܝܐ 60% ܝܢܐ ܡܢ ܥܠܬ̈ܐ ܕܥܬܪܐ ܚܝܘܝܐ، 37% ܡܢ ܥܠܬ̈ܐ ܕܙܪܥܬܢܝܐ ܥܝܬܢܝܐ ܝܢܐ، ܘ6% ܝܢܐ ܡܢ ܫܢܝܬ̈ܐ، ܝܥܢܝ ܡܚܕܝܢܐ ܕܝܓܐ، ܟܬܝܬ̈ܐ، ܛܝܪ̈ܐ، ܘܙ̈ܐ، ܡܨܐ ܐܡܪܚ ܐܪܢܘܒܐ، ܐܢܝ دواجن ܐܡܪܚ ܠܗ، ܐܢܐ ܟܠܗ ܡܦܠܚܝ ܠܗ ܓܘ زراعة. ܨܦܝܝ. بالنسبة للصناعة ܐܡܪܢ 21% ܡܢ ܫܟܝܢ̈ܐ ܕܐܘܣܬܪܠܝܐ ܟܐ ܦܠܚܝ، ܡܨܐ ܐܡܪܚ ܝܥܢܝ ثلث ܕܫܟܝܢ̈ܐ ܕܐܘܣܬܪܠܝܐ ܝܠܗ أيدي عاملة، ܦܠܘܚܝ̈ܐ ܦܠܚܝ ܓܘ قطاع الصناعي، نشاط الصناعي، ܚܘܦܛܐ ܕܨܢܘܥܬܢܝܐ. أسباب، ܥܠܬ̈ܐ ܕܛܘܪܬܐ ܕܨܢܘܥܬܐ ܓܘ ܐܘܣܬܪܠܝܐ، ܚܕ ܝܠܗ ܐܣܘܪܐ ܐܝܬܠܘܟ ܗܘܠܐ ܟܬܐ، ܗܘܠܐ ܩܕܡܐ، مواد أولية ܐܝܢܐ ܦܪܝܐ ܓܘ ܐܘܣܬܪܠܝܐ ܒܦܪܝܘܬܐ ܝܢܐ، ܡܨܐ ܐܡܪܚ ܗܘܐ ܫܩܝܠܐ، ܝܥܢܝ، ܪܒܐ ܝܢܐ، ܝܥܢܝ ܡܨܐ ܐܦ يشار إلى بالبنان ܩܐ ܕܗܘ ܡܢܕܝ. ܐܢ ܕܝܢܐ ܥܠܬ̈ܐ ܥܝܬܢܝ̈ܐ، ܐܢ ܕܝܢܐ ܥܠܬ̈ܐ ܚܝܘܝ̈ܐ ܝܢܐ، ܘܐܢ ܕܝܢܐ ܡܨܐ ܐܡܪܚ، ܐܢ ܕܝܢܐ ܚܦܪ̈ܐ ܦܠܙܝ̈ܐ، ܠܐ ܦܠܙܝ̈ܐ، ܟܠܗ ܐܢܝ ܦܝܫܝ ܠܘܟ تشكلون ܡܨܐ ܐܡܪܚ مواد أولية ܝܥܒܪܝ ܓܘ صناعة. بالمهم مواد أولية ܕܐܟܝ ܒܨܢܥܬ. أكيد لازم ܗܘܐ ܗܘܠܐ ܩܕܡܝܐ. ܡܢܕܝ ܐܚܪܢܐ ܐܝܬܘܬܐ ܕܬܘܩܦܐ. ܐܢ ܕܝܠܗ ܒܪܩܐ ܝܠܗ، ܐܢ ܕܝܠܗ ܡܝܐ ܝܠܗ، ܐܢ ܕܝܠܗ ܡܨܐ ܐܡܪܚ ܢܘܛܐ ܝܠܗ، ܐܢ ܕܝܠܗ ܗܘܐ ܦܟܝܢܝܐ ܝܠܗ. ܬܘܩܦܐ، ܝܥܢܝ ܡܨܐ ܐܡܪܚ طاقة، ܫܟܪܐ، ܐܢܝ ܕܡܦܠܚܝ ܠܗ ܓܘ صناعات، ܗܠܒܬ ܐܘܣܬܪܠܝܐ متوفرين ܓܘܗ. ܕܝ ܐܚܪܢܐ ܐܝܬܠܘܟ ܠܐܟܐ رأسمال، ܐܡܪܝ ܩܐܠܘܟ رأس المال، ܐܢ ܐܬܐ ܠܘܟ ܚܕ مدعوم من حكومة، حكومة ܚܕܟܡܐ بنوك، ܡܨܐ ܐܡܪܚ ܩܕ ܡܨܝ ܥܒܕܐ تمويل ܩܐ ܕܐܢܝ مشاريع. ܘܐܝܬܠܘܟ ܠܐܟܐ رجل أعمال مثلا قطاع خاص ܝܠܗ ܐܦ ܡܬܐ ܙܘܙ̈ܐ ܕܝܗ ܘܗܝܪܬܐ ܕܚܘܟܡܐ، ܐܢܝ ܐܡܪܝ ܩܐܠܘܟ امتيازات ܝܗܒܝ ܠܗ. ܐܢܝ امتيازات ܝܢܐ ܐܬܝܐ بموجب قوانين ܕܐܘܣܬܪܠܝܐ، ܥܒܕܐ ܝܠܗ تسهيل ܩܐ ܕܐܢܝ رجال أعمال ܩܕ ܦܠܚܝ ܘܫܩܠܝ ܪܗܬܘܬܐ ܕܝܗܝ ܓܘ ܦܘܠܚܢܐ ܨܢܘܥܬܢܝܐ، ܓܘ قطاع ܨܢܘܥܬܢܝܐ ܓܘ ܐܘܣܬܪܠܝܐ. ܡܢܕܝ ܐܚܪܢܐ ܐܝܬܠܢ ܠܐܟܐ ܐܡܪܢ رأس المال، ܐܝܬܠܢ ܫܘܦܐ ܕܐܘܣܬܪܠܝܐ جغرافيا. ܫܘܦܐ ܕܐܘܣܬܪܠܝܐ ܐܡܪܝ ܩܐܠܘܟ ܝܠܗ ܓܘ ܦܠܓܐ ܬܝܡܢܝܐ، تقريبا منعزل ܝܠܗ ܐܘܣܬܪܠܝܐ ܓܘ ܦܠܓܐ ܬܝܡܢܝܐ ܡܢ ܟܘܣܬܐ ܐܪܥܝܬܐ. ܦܐ ܗܠܐ ܝܠܗ فرصة ܩܕ أنه ܡܨܚ ܐܡܪܚ ܪܚܩܐ ܡܢ ܕܐܢܝ منافسات ܘܡܢ ܕܐܢܝ مضاربات ܐܝܬ بين دول، ܡܚܕܝ ܝܠܗ الصين وأمريكا، ܡܚܕܝ ܝܠܗ يابان وأمريكا، ܡܚܕܝ ܝܠܗ أوروبا وأمريكا، أوروبا والصين. ܦܐ ܝܥܢܝ تقريبا استثمارات ܪܒܐ ܝܢܐ ܓܘ ܕܝܗ. ܗܘܝܬܘܢ ܒܣܝܡܐ ܪܒܐ ܝܠܘܦܢ ܝܕܝܕ̈ܐ، ܘܗܕܟܐ ܝܠܗ ܦܪܩܐ كورس ܩܕܡܝܐ ܡܢ ܣܕܪܐ ܬܡܝܢܝܐ، مادة جغرافيا، ܘܡܪܝܐ ܡܢܬܐ بعدين ܫܪܚ كورس ܬܪܝ ܘܒܫܩܠܚ مواد ܐܚܪ̈ܢܐ ܕܝܠܗ ܓܘ ܬܫܥܝܬܐ، ܝܢ ܕܝܠܗ ܓܘ ܬܪܒܝܬܐ ܐܬܪܝܬܐ وطنية. ܘܗܘܝܬܘܢ ܒܣܝܡܐ ܪܒܐ.